ତ ହେ ଗାଇସ୍, ତ ଜୟ ଶ୍ରୀରାମ, ଜୟ ଜଗନ୍ନାଥ। ତ ଆମର ଏନେ ଘୋଡ଼ା ଗୋଟେ ଅଛି, ତ ଦେଖି ଯାଉଛୁ। ଯେନ୍ କି ମାଲକେ ରବୀନ୍ଦ୍ର ମ୍ୟୁଜିୟମ୍, ଯେନ୍ କି ୟୁଟ୍ୟୁବର ଆମର, ଫେମସ୍ ୟୁଟ୍ୟୁବର। ତ ପେନ୍ ଭରି ପଡ଼ୁଛି। ତ ଦେଖା ମୁଁ ଘୋଡ଼ା, ଚାଲ। ମରି ଯିବା ରେ ଘୋଡ଼ା। ଇଡ଼ିକିଟାକେ ଦାଁତ ନିଆ କରଲା ଟାକେ। ଘୋଡ଼ା କେଡ଼େଟା, ଛୋଟିଆ ଘୋଡ଼ା ହେ। ଦାଁତ ନିଆ କରଲା ରହୁଛି। ଥେବନୁ, ଦେଖି ଯାଉଛୁ ଆମେ। ହଁ, ତ ହାଇ ବାର ନା ସିର୍ଫ ଭଗବାନ। ତ ସୋ ଗାଇସ୍, ଯେନ୍ କି ପେନ୍ ଖୁବ୍ ମାରୁଛି, ଡିସପ୍ଲେ ମୋରଟା ଚଡ଼କି ଗଲା ନା। ତ ରାସ୍ତା ରାସ୍ତା ଯାଉଛୁ ଘୋଡ଼ା ଦେଖି। ଏ ଆସି ରେ ଥେ। ତ ଫାଇନାଲି ଦେଖେ ଦୁକାନି ହେବା। ଦେଖି ଯାଉଛୁ। କ୍ୟାମେରା ବି ସରି, ସରି, କେନ୍ କି ଚୁଚାଟାକେ ଦେଖିଲୁ ଯେ ରେ। ଏ ନା ଭାଇ, ଘୋଡ଼ା ହେ, ଯଉଁ ତ ହେ ତକ୍ ଯଉଁ। ତ ନୁ, ତ ଘୋଡ଼ା କେନ୍ ଆଡ଼େ ପଲେଇ ଗଲା, ତ ଘୋଡ଼ାକେ ଦେଖବା ଲାଗି ବାକି ଆସିଛୁ ଆମେ। ତ ଇ ପାଖେ ଥିମୁ, ଦେଖମୁ, ଆସବା। ତ ଦେଖି ପାରୁଛ, ଇ ଫିନ୍ ଦେଖବା ଲାଗି ତରବରରେ ଯାଉଛେ, ଯେନ୍ କି ଘୋଡ଼ା ଦେଖବା ଲାଗି। ମୋକେ କହି ଦଉଛେ, ଡାକି ଆନଲା ବୋଲଛି ଆରୁ। ତ ପେନ୍ ଭୁରି ନେ ଘୋଡ଼ା ଦେଖମା, କେନ୍ତା ଅଛି। ଘୋଡ଼ା ଦେଖବା ଲାଗି ପିଲାର ମାନେ ଭାଗି ଆସିଛନ୍, ଦେଖି ପାରୁଥିବେ। ଗ୍ୟାଙ୍ଗ ପୁରା ଘୋଡ଼ା ଦେଖବା ଲାଗି ତରବରରେ ଯାଉଛନ୍। ତ ୟୁଟ୍ୟୁବର ଆମର ଏଇଟା ମାନେ, ତ ଗିରଧାରୀ ୟୁଟ୍ୟୁବର ବି ପାଖେ ଅଛନ୍, ଦେଖି ପାରୁଥିବେ। ତ ଘୋଡ଼ା, ତ ହେ ଗାଇସ୍, ଫାଇନାଲି ଯେନ୍ କି ପେନ୍ ଭୁରି ନେ ବି ଦେଖୁଛନ୍ ଘୋଡ଼ା ଲୋକମାନେ ହାଁ ପାରି କରି। ସବୁ ଏଇଟା ମାନେ ହାଁ ପାରି ପାରି ଦେଖୁଛନ୍ ଘୋଡ଼ା, ଯେନ୍ କି ପେନ୍ ଭୁରି। ଡରି ମରୁଛି ଗା, ଏନେ କେ। ଡରି ମରୁଛି ଗୁଟେ। ତ ଲୋକମାନେ ଦେଖବା ଲାଗି ଯାଉଛନ୍ ପେନ୍ ଭୁରି ନେ, ଯେନ୍ କି ଛୋଟ ଛୋଟ ଛୁଆମାନେ ବି ଦେଖି ପାରୁଥିବେ ଘୋଡ଼ା। ତ ପଲେଇ ଯାଉଛେ ନା ଘୋଡ଼ା, ଯେନ୍ତି ନଉଛନ୍ ଗୋଟେ ନାଟକେ ନଉଛନ୍ ଇଟା। ତ ଦେଖି ପାରୁଥିବେ ପେନ୍ ଭୁରି ନେ ପଲେଇ ଯାଉଛନ୍ ଆମର ୟୁଟ୍ୟୁବର ପାର୍ଟନର, ତ ଯେନ୍ କି ଭିଡ଼ିଓ ବନେଇ ନାଇଁ ପାରି, ତାକର୍ ଯେନ୍ କି ମିନି ବ୍ଲଗ୍ ଗୁଟେ ହେଲା। ତ ଆମରଟା ତ ଲଙ୍ଗ ଭିଡ଼ିଓ ଏକା ଚାଲସି, ମିନି ବ୍ଲଗ୍ ତ ନି ଆସେ। ଓ ଦେଖି ପାରୁଥିବେ ନଜାରା, ତ ପେନ୍ ଭୁରି ନେ ଲୋକମାନେ ଘରେ ଘରେ ଲୁକିଛନ୍। ଜୟ ଶ୍ରୀରାମ, ଯେନ୍ କି ଗୁହାଲ। ବର୍ଷା, ଫାଇନାଲି ବର୍ଷା ହେବା ଲାଗି ଯାଉଛନ୍। ବୁଟି ମାନେ ଦେଖି ଆସଛନ୍ ଆମର ଦୁକାନ ପାଖେ, ଛୁଆଟେ ଡରି ମରିଛେ। ତ ଆମର ହାଁ ପାରି ଗୁଟେ ଦେଖି ଆସିଛି କିଶୋର ଭାଇ ଗୁଟେ ଦେଖବା ଲାଗି। ତ ଫାଇନାଲି। ଏଇ ଗୋଟେ ବସିଛେ ଘୋଡ଼ା। ତ ଫାଇନାଲି ତ କୁଦବା ଏବେ। ଚଲ୍, ଚଲ୍। ବୁଢ଼ା ଲୋକଟେ ବି ଘୋଡ଼ା ବସିଛେ। ତ ଆମର ଭାଗି ଯାଉଛେ ବସି ବସି ସର୍ଦା। ଫାଇନାଲି ଆମର ଭାଇ ଗୋଟେ ଘୋଡ଼ା ବସଲା, ଯେନ୍ କି ଆମେ ଏଇଲେ ଦେଖୁଛୁଁ ଲୋକମାନେ ଆମର ଦୁକାନ ପାଖେ। ତ ଦେଖାମୁ, ସେ ମାନେ ଆଗକେ ଯାଇଛନ୍ ରାସ୍ତା ନେ, ଆସିଥିବେ। ତ ବ୍ୟାକ୍ କ୍ୟାମେରା ନେ ଦେଖାସି ତମକେ। ତ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କର, ଆମର ରବୀନ୍ଦ୍ର ଭାଇ ଚ୍ୟାନେଲ୍ ବି ସବସ୍କ୍ରାଇବ୍ କର। ତାକର ଚ୍ୟାନେଲ୍ ନା କେନା ହେ? କଣ? ରବି ଏମଜେ ବ୍ଲଗ୍। ତ ଦେଖାମି। ତ ଘୋଡ଼ା ବସିକରି ଆସିଛି, ଦେଖି ପାରୁଥିବେ। ଆଉ ସୁଟିଂ କରିଛନ୍ ରେ, ଷ୍ଟାଟସ୍ ଦେବୁ ନେ। ରବୀନ୍ଦ୍ର ପରେ ଦେବା ନା ତୋତେ କି। ଘୋଡ଼ା, ଘୋଡ଼ା, ଘୋଡ଼ା। ଫାଇନାଲି ଘୋଡ଼ା ଏବେ ପଲାବା ଏବେ। ତ ଭାଗୁଛି। तो भाग गया तो स्पीड में।